ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ལ་དྭགས་སི་ཆོས་བརྒྱུད་རིས་སུ་མ་ཆད་པའི་རིན་པོ་ཆེ་ལྷན་རྒྱས་དང་། དགེ་འདུན་བཙུན་མ་ལྷན་རྒྱས། མི་མང་ལྷན་རྒྱས། གསར་སྤེལ་པ་ལྷན་རྒྱས་ཚང་མ་ལ་བཀྲ་ཤིས་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་གསར་སྤེལ་པ་ལྷན་རྒྱས་སྐྱོད་ཞུ་ཅེས་དོན་དག་པོ་ལ་དྭགས་དགོན་སྤྱི་ལྷན་ཚོགས་སི་ལོ་སོ་མའི་དེ་ནེ་ཚོགས་འདུ་དང་པོ་བོ་དེ་རིང་ཚོགས་ས་མཛད་དེ་ཨིན་པིན། དེ་ནེ་ཚོགས་འདུ་ནང་ཐུགས་ཐག་བཅད་མཁན་ནང་བཞིན་ཉེ་དུ་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་དབུ་བཞུགས་སི་ནང་ལ་དྭགས་དགོན་སྤྱི་ལྷན་ཚོགས་སི་བླ་མ་དབུ་ཆོས་ལྷན་རྒྱས་སི་དང་ཚོགས་མི་ཚང་མའི་བར་ལ་ཚོགས་འདུ་རྩ་ཅན་ཅིག་ཚོགས་ས་མཛད་དེ་ཨིན་པིན། ཚོགས་འདུ་ནང་ཐག་བཅད་སྐྱོད་མཁན་ནང་བཞིན་བདེ་བར་གཤེགས་པ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ནེ་1949ནང་ལ་དྭགས་དགོན་སྤྱི་ལྷན་ཚོགས་ཚུགས་ས་མཛད་དེ། ཡོངས་ཆོས་ཅན་ནེ་2024རང་ལོ་སྟོན་75པ་ཡང་ན་ཌའི་མོན་ཇུབ་ལི་བོ་ཁས་ལེན་ཅིག་དང་ཨིན་ནོག། ཀ་ཟུག་ཚོགས་པ་ཞིག་གི་ཚིར་ཀ་ནང་བཞིན་ལོ་སྟོན་25པ་དང་ལོ་སྟོན་50པ་ལོ་སྟོན་75པ་ཞུས་ཏེ་སི་སྲོལ་ཅིག་ཡོད་དེ་ནོག། ཚོགས་པའི་ནང་ཐག་བཅད་སོང་མཁན་ནང་བཞིན་ལ་དྭགས་སི་ཆོས་བརྒྱུད་རིས་སུ་མ་ཆད་པའི་རིན་པོ་ཆེ་ལྷན་རྒྱས་སི་ཆོས་དང་སྲིད་གཉིས་ཀའི་ཐོག་ནེ་དགོན་པ་ཁག་དང་མི་མང་སྤྱི་ཚོགས་ལ་ཞབས་ཕྱི་གང་ཤན་ཅིག་ཞུན་སྐྱོད་མཁན་ཀུན་ལ་ངོས་འཛིན་ཞུས་ཏེ་ཕྱིན་ཆད་ལ་ལ་དྭགས་སི་རིན་པོ་ཆེ་ལྷན་རྒྱས་སྐུ་ནེ་བགྲེས་པ་ཕེབས་དུས་སི་ཚིར་ལ་མང་ཚོགས་ཀྱི་ངོས་ནེ་བརྟན་བཞུགས་ཕུལ་ཅེས་སི་ཐུགས་ཐག་བཅད་ར་མཛད་དེ་ཨིན་པིན། དེ་ན་ཙོགས་ལ་བདེ་བར་གཤེགས་པ་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་དགོན་པ་ཚོགས་སྡེའི་དབུ་སྐྱོང་ང་བཞུགས་པའི་དུས་ལ་ལ་དྭགས་སི་དགོན་སྤྱི་ལྷན་ཚོགས་སི་བླ་མ་དབུ་ཆོས་ལྷན་རྒྱས་དང་འཐུས་མི་ཚང་མ་ཞལ་འཛོམས་སྐྱོད་དེ་ཐུགས་མཐུན་སེམས་གཙང་ཐོག་ནེ་ལ་དྭགས་སྨོན་ལམ་ཆེན་མོ་བཙུགས་ག་མཛད་དེ་ཡོངས་ཆོས་ཅན་ནེ་2024ཡང་ན་བོད་ཟླ་3པའི་ཚེས་21དང་སྨོན་ལམ་ཚོགས་ཐེངས་30པ་བོའང་ཁས་ལེན་ཅིག་དང་ཨིན་ནོག། དེ་ནེ་ལ་དྭགས་སྨོན་ལམ་ཆེན་མོ་བོ་གཞན་དང་མི་འདྲ་བ་ཞིག་ལ་ཆོས་བརྒྱུད་རིས་སུ་མ་ཆད་པའི་རིན་པོ་ཆེ་ལྷན་རྒྱས་དང་དགེ་འདུན་བཙུན་མ་ལྷན་རྒྱས་ཞལ་འཛོམས་སྐྱོད་དེ་ལོ་གཞུང་བོད་ཟླ་3པའི་ཚེས་21ནེ་25ཚུགས་པ་འཛམ་བུ་གླིང་ང་ཞི་བདེ་ཡོང་ཅེས་དང་སེམས་ཅན་ཚེ་ལས་འདས་པ་རྣམས་ཀྱི་ཆེད་དུ་དམིགས་ཏེ་སྨོན་ལམ་ཆེན་མོ་ཚོགས་ས་མཛད་རིན་ཅིག་དང་ཨིན་ནོག། ཡོངས་ཆོས་ཅན་ནེ་བོད་ཟླ་3པའི་ཚེས་21ནེ་25ཚུགས་པ་ལོ་གཞུང་ཞག་མ་ལྔ་མ་གཏོགས་ཚོགས་ས་མཛད་ར་མ་ནོག། དེ་ནེ་ད་ལོ་ཞག་མ་དྲུག་ཚོགས་ཅེས་ལ་ཐུགས་ཐག་བཅད་ར་མཛད་དེ་ཨིན་པིན། སྨོན་ལམ་ཆེན་མོའི་སྐབས་ལ་དེ་ནེ་དམིགས་བསལ་ལས་ལ་དྭགས་སི་སྐུ་ནེ་བགྲེས་པ་རིན་པོ་ཆེ་པདྨ་ཤྲི་ཁྲིག་སེ་མཁན་རིན་པོ་ཆེ་མཆོག་ག་སྐུ་ཚེ་བསྐལ་བརྒྱར་བརྟན་ཅེས་དང་བཀའ་དྲིན་རྗེས་དྲན་ནི་ཚུལ་ལ་བརྟན་བཞུགས་ཕུལ་ཅེས་སི་ཐུགས་ཐག་བཅད་ར་མཛད་དེ་ཨིན་པིན། དེ་ན་ཙོགས་ལ་དབུ་སྐྱོང་ཟུར་པ་ཀུན་ལ་བཀའ་དྲིན་རྗེས་དྲན་དང་ཐུགས་རྗེ་ལེགས་འབུལ་ལའང་ཞུ་བ་མཛད་ཅེས་ཨིན་ནོག། དེ་བོ་མན་པ་བདེ་བར་གཤེགས་པ་དགའ་ལྡན་ཁྲི་ཟུར་རིན་པོ་ཆེ་མཆོག་དང་མ་ཧྲེ་དགོན་བདག་ཀླུ་ལྡིང་མཁན་རིན་པོ་ཆེ་མཆོག་དང་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་རྣམ་གསུམ་མི་སྐུ་ཡང་སྲིད་འཁྲུལ་མེད་མྱུར་དུ་བྱོན་ཅེས་ལ་མྱུར་བྱོན་གསོལ་འདེབས་སྨོན་ལམ་མང་ཞུ་བ་མཛད་ཅེས་ཨིན་ནོག། ཡང་དབུ་སྐྱོང་ཟུར་པ་འདས་གྲོངས་སྐྱོད་མཁན་ཀུན་ལ་དྲན་གསོ་སྨོན་ལམ་མང་མཛད་ཅེས་ཨིན་ནོག། དེ་ན་ཙོགས་ལ་མཆོད་འབུལ་སྨོན་ལམ་མང་རྒྱ་ཆེན་མོ་ཅིག་ཕུལ་ཅེས་ལ་ཐུགས་ཐག་བཅད་ར་མཛད་དེ་ཨིན་པིན། དེ་ནེ་ཡང་ལོ་སྟོན་75པ་དང་སྨོན་ལམ་30པའི་སྐབས་ལ་ལ་དྭགས་སི་ཆོས་བརྒྱུད་རིས་སུ་མ་ཆད་པའི་བསྟན་བདག་རིན་པོ་ཆེ་ལྷན་རྒྱས་གདན་འདྲེན་ཞུ་ཅེས་ལ་ཐུགས་ཐག་བཅད་ར་མཛད་དེ་ཨིན་པིན། ཡང་དེ་ན་ཙོགས་ལ་ལོ་སྟོན་75པ་དང་སྨོན་ལམ་30པའི་སྐབས་ལ་མཛད་རིམ་ཅི་རིགས་འགྲུལ་ཅེས་ཨིན། ལ་དྭགས་དགོན་ཚོགས་སི་དྲུང་ཡིག་རྒན་ཚེ་རིང་ཆོས་འཕེལ་ནེ་མདོར་བསྡུས་ཅིག་ཞུ་བ་མཛད་ཅེས་ཨིན་ནོག། གསར་སྤེལ་པ་ལྷན་རྒྱས་སི་ཀ་སྐྱོད་ཅེས་ཀྱི་ངེད་ཚང་མ་སྙིང་ཐག་པ་ནེ་ལ་དགོན་ཚོགས་སི་ཕྱོགས་ནེ་དགའ་བསུ་ཞུ་ཨིན། ཀ་ཟུག་དག་ས་དེ་ནེ་ལ་དགོན་སྤྱི་ལྷན་ཚོགས་སི་དབུ་སྐྱོང་མོལ་མཁན་ནང་བཞིན་ལ་2024། 2024འོ་བདེན་པ་རང་ལ་དྭགས་སི་དགོན་སྤྱི་ལྷན་ཚོགས་སི་ཕི་ཡ་མ་སེ་རིག་གི་ན་འདྲི་ཅེས་ཅན་ནི་མ་དུས་སྐབས་ཤིག་གྱུར་ཅེས་ཨིན་ནོག། ཅི་ཞུ་ན་བུད་ཁན་ནི་ལོ་75འི་སྐབས་ལ་ལ་དྭགས་དགོན་སྤྱི་ལྷན་ཚོགས་སི་ཕྱོགས་ནེ་ཙམ་ཞིག་ཕྱག་ལས་མཛད། ཏེ་ཚང་མའི་དྲན་གསོ་ཅོ་ཅེས་དང་མ་འོངས་པ་ན་ཏེ་ནེ་དགོན་སྤྱི་ལྷན་ཚོགས་སི་ཕྱོགས་ནེ་ཅི་ཕྱག་ལས་ཤིག་མཛད་ཨིན་ཟེར་ཁན་ནི་ཏེ་སྤ་སྤེ་དང་གྲོས་བསྡུར་དང་ཏེ་ཟུག་སྒྲིག་རིམ་སྣ་ཚོགས་ཤིག་ཏེ་ནེ་ཏེ་དུས་སྐབས་སི་ནང་སྐྱོད་ཅེས་ནོག། སོང་པ་སང་2024ལོ་སྟོན་75པ་དང་མཉམ་པོ་ཏེ་ནེ་ལ་དྭགས་སྨོན་ལམ་ཆེན་མོ་ཐེངས་30པའང་སྐྱོད་ད་ནོག། སོང་པ་སང་འི་ལ་དྭགས་སྨོན་ལམ་ཆེན་མོ་ཐེངས་30པ་ཏེ་ནེ་བོད་ཟླ་3པའི་ཚེས་21ནེ་26ཚག་པ་ཏེ་ནེ་གྲ་སྒྲིག་ཞུ་ཅེས་ནོག། ཏེ་ནང་ནང་ན་ནིང་ནེ་སྤེ་སྤེ་ཞག་ཞིག་སྐྱེད་དེ་ཏེ་ནེ་གྲ་སྒྲིག་ཞུ་ཅེས་ནོག། ཅི་ཞུ་ན་ནང་མོ་ལོ་སྟོན་75པ་ཁྱེར་ཅེས་སྐྱོད་པ་སང་གོ་མའི་ཞག་ག་ལོ་སྟོན་75པའི་མཛད་སྒོ་ཏེ་ནེ་གོ་མའི་ཞག་ག་ཡང་ན་བོད་ཟླ་3པའི་ཚེས་21ཡང་ན་ཨབ་རེལ་ལི་ཏ་རིག་29འི་ཞག་ག་ཏེ་ནེ་ཏེ་ལོ་སྟོན་75པའི་མཛད་སྒོ་ཅིག་ག་སྐྱོད་ཅེས་ནོག། ཏེ་སྟིང་ནེ་ཏེ་ནེ་སྨོན་ལམ་ཉི་མ་ལྔ་ཚོགས་ས་མཛད་དེ་ནོག། ཏེ་དུས་སྐབས་སི་ནང་ཏེ་ནེ་སྒྲིག་རིམ་སྣ་ཚོགས་ཤིག་དག་ས་འི་ཀ་པར་ཛི་རེན་སྐུ་མདུན་ནི་སང་མོལ་ལ་མཛད། མ་ཚད་པའི་ཏེ་དུས་སྐབས་ཀུན་ནེ་དུས་སྐབས་སི་སྐབས་ལ་བདེན་པ་རང་ལ་དྭགས་སི་འི་དགོན་སྤྱི་ལྷན་ཚོགས་པོ་དམིགས་བསལ་ལི་གཞན་ཚོགས་པ་དང་མ་མི་འདྲ་བ་ཞིག། ཅི་ཞུ་ན་ལ་དྭགས་སི་ནང་ཆོས་ལུགས་ཏེ་ནེ་ཀ་ཟུག་ང་དང་བོད་དི་ཆོས་བརྒྱུད་ཆེན་པོ་བཞི་ས་དགེ་བཀའ་རྙིང་རིས་སུ་མེད་པའི་དགོན་སྡེ་ཁག་ཡོད་དེ་ནོག། འི་ཚང་མའི་ཚོགས་པ་ཞིག་ཨིན་ནོག། སོང་པ་སང་འི་ཚོགས་པ་ཁག་གི་ནང་འི་དགོན་སྡེ་ཁག་གི་ནང་ལོ་ལྟར་ཏེ་ནེ་ཆོས་བརྒྱུད་རིས་སུ་མེད་པའི་ཏེ་ནེ་གར་འཆམ་མཛད་སྲོལ་ཡོད་དེ་ནོག་ལེ། སོང་པ་སང་ཏེ་དུས་སྐབས་སི་ཀ་ལོ་སྟོན་75པའི་དུས་སྐབས་སི་ནང་འི་ཀ་ཏེ་ནེ་དགོན་སྡེ་ཁག་གི་གར་འཆམ་མཛད་ཅེས་དང་ཏེ་ན་ཙོགས་ལ་ཏེ་ནེ་བགྲོ་གླེང་མཛད་ཅེས་དང་ཏེ་ན་ཙོགས་ལ་གཞོན་ནུ་ཕོ་མོ་ཀུན་ལ་སློབ་སྦྱོང་བཏང་ཅེས་དང་ཏེ་ནེ་ཏེ་ན་ཙོགས་ལ་ཏེ་ནེ་ཡུལ་སྣ་ཚོགས་སི་ནང་ང་ཀ་ཟུག་ག་ཏེ་ནེ་མི་རིགས་མཐུན་འབྲེལ་ཏེ་ནེ་ཤེས་རིག་ཡར་རྒྱས་ཏེ་ནེ་སྲོལ་ངན་མེད་ཁན་མཛད་ཅེས་དང་མི་མང་ཀུན་ལ་མ་སྐུལ་མ་མ་རྒྱ་ཆེན་མོ་ཞིག་ཅིག་ག་མཛད་ཅེས་སི་ཏེ་ནེ་སྒྲིག་རིམ་སྣ་ཚོགས་ཤིག་མཛད་ཅེས་ཡོད་དེ་ནོག། སོང་པ་སང་ཏེའོ་མེན་པ་ཏེ་ནེ་ང་དང་ལ་དྭགས་སི་ནང་ང་མཁས་པ་མ་མང་པོ་ཡོད་ཀྱག། ལ་དྭགས་སི་སྐད་ཡང་ན་བོ་ཊི་སྐད་ཀ་བོའི་ནང་ང་ཏེ་ནེ་ཕྱག་དེབ་འབྲི་ཡ་མཛད་ཁན་ནང་མང་པོ་ཡོད་ཀྱག། སོང་པ་སང་འི་ཙོགས་སི་ཕྱག་དེབ་ཀུན་ཏེ་ནེ་དེབ་ཀུན་ཏེ་ནེ་ཕྱོགས་སྒྲིག་འི་ཀ་སྦུན་ཏེ་སྦུན་ན་མཛད་དེ་ཏེ་ནེ་དཔེ་དེབ་བི་འགྲེམས་སྟོན་མཛད་ཅེས་དང་ཀ་ཟུག་སྔོན་ལ་ཞུས་ཁན་ནང་བཞིན་ལ་ཏེ་ནེ་གྲོས་བསྡུར་མཛད་ཅེས་ནང་ཏེ་ཙོགས་སི་སྒྲིག་རིམ་མ་ན་སྣ་ཚོགས་ཤིག་ཏེ་ནེ་མཛད་ཅེས་སི་ཅིག་ག་རིག་ཡོད། སོང་པ་སང་དེ་རིང་ཏེ་ནེ་དང་པོ་རང་ང་ཞེ་འི་སྒྲིག་རིམ་ཀུན་དང་འབྲེལ་ཏེ་ལོ་སྟོན་75པ་དང་འབྲེལ་ཏེ་ང་ཞེ་དགོན་སྤྱི་ལྷན་ཚོགས་སི་ནང་ང་འཐུས་མི་ཡོད་ཁན་ནི་དགོན་ཁག་16གི་འཐུས་མི་ལྷན་རྒྱས་ཞལ་འཛོམས་སྐྱོད་དེ་འི་སྒྲིག་རིམ་པོ་མ་ཆེ་ཆེར་རྒྱ་རྒྱ་ནང་ཡག་པོ་ཏེ་ནེ་སྒྲིག་རིམ་གྲ་སྒྲིག་ཞུ་ཅེས་སི་ང་ཞེ་ཐུགས་ཐག་བཅད་དེ་ཨིན། སོང་པ་སང་ཏེ་ནང་ནང་དམིགས་བསལ་ལི་ཀ་ཟུག་དག་ས་དབུ་སྐྱོང་སྐུ་མདུན་མོལ་ཁན་ནང་བཞིན་ལ་དུས་རྒྱུན་ནི་ལོ་ལྟར་ལ་དྭགས་སྨོན་ལམ་ཆེན་མོའི་སྐབས་ལ་དགོན་སྡེ་ཁག་གི་དགོན་བདག་ཡང་ན་རིན་པོ་ཆེ་ལྷན་རྒྱས་ཧྲིལ་འཛོམས་ཏེ་ཕེབས་ཐུབ་པ་མ་ནོག། ཨིན་ནའང་ཐོ་རེ་སི་དུས་སྐབས་པི་ཀ་བདེན་པ་རང་ཐད་པའི་སྤེ་ར་ཏེའོ་ནོག། ང་ཞ་ཏེ་ན་རེ་བའང་ཨིན། ཙམ་ཞིག་དགོན་ཁག་16གི་དགོན་བདག་ཡང་ན་རིན་པོ་ཆེ་ལྷན་རྒྱས་བཞུགས་ས་མཛད་དེ་ཡོད། ཚང་མ་ཏེ་དུས་སྐབས་སི་ཀ་ཞལ་འཛོམས་སྐྱོད་དེ་ཡང་དམིགས་བསལ་ལི་ཏེ་ནེ་ཅིག་ག་ཞིག་དུས་སྐབས་ཤིག་ཤར་ཅེས་ནོག། སོང་པ་སང་འི་ཙོགས་སི་སྒྲིག་རིམ་ཏེ་ནེ་ང་ཞེ་སྒྲིག་རིམ་དང་འབྲེལ་ཏེ་ང་ཞེ་མདོར་བསྡུས་ཤིག་ཅིག་ག་ཉེ་ཞ་ལྷན་རྒྱས་བརྒྱུད་དེ་ཏེ་ནེ་མི་མང་ལ་ཏེ་ནེ་གསལ་བསྒྲགས་ཞུས་ཏེ་ཨིན། སོང་པ་སང་ཞིབ་གསལ་ཏེ་ནེ་སྟིང་མ་ཕར་བ་རི་དུས་སྐབས་སི་ནང་ཟླ་བའི་ནང་ཏེ་ནེ་ང་ཞེ་རྒྱས་པ་ཅོས་ཏེ་ཅི་སྒྲིག་རིམ་ཞིག་ང་ཞེ་གྲ་སྒྲིག་ཞུ་ཨིན་ཟེར་ཁན་བོ་སྟིང་མ་ཡང་ང་ཞེ་གསར་སྤེལ་ཅིག་གི་ནང་ཉེ་ཞ་ཚང་མ་བརྒྱུད་དེ་མི་མང་ལ་ཏེ་ནེ་ཁྱབ་བསྒྲགས་ཞུ་ཅེས་ཨིན། སོང་པ་སང་ཉེ་ཞ་ལྷན་རྒྱས་ཤིག་ག་སྐྱོད་ཅེས་སི་ཕི་ཡ་སྙིང་ཐག་པ་ནེ་ཐུགས།